आज रेडी हो गला मो माँ धरकी बस पराने पेबो बुली चेस चेस कर पी आको पी साला न से आप चेस तो सकला ना नमस्कार केमिति अछन समस्ते मु आपन प्रिय सालोनी आज होती सही वीडियो प्रस्तुतिर 26 नंबर दिन ए 26 नंबर दिन रे आपण माने ई वीडियो माध्यम रे मो सहित जोड़ी हेकि रहंतु मो माँ मो मुंड कुंडा सरबा परे बार पहिले ब्रश करिया पई बाजलानी 7टा माँ खोजी जे कॉलेजटा केबे खुलिबो तो निद मांगुनी मो लियो बसरे चटपट काम सुननी आ ब्रश करके आसली भारी मोर डेली वर्क रे माने खोरा देखो केते केते कटलानी स्किन केयर आज केते बेला उठाला सीधा बजे एते बेला उठिबो हेडो खरा बेला के जिबे को खालथिबो लगे बरफ मार देकी आसली भाई टिके कदली खाइबा पा फल मोर ऑल टाइम फेवरेट आ कुछ मैं चला बस मो फल दरकार पड़ा देखो तो मो क्राफ्ट अधार अच्छे ब्रेक मझे पड़ेली गाधोया खाइली गाधोई पाधोई आसला पुणी ये क्राफ्टा करुच्ची गाधे पलि आसली कोटिकी मुंड मुंडी धोई आसली भारी पुणी मो अधा रखा क्राफ्ट पाख ताको आज निहाती सर भी आपण मानक देखी क्राफ्ट मोर केमिति मो माँ मुझे क्राफ्टा ता डिमांड रे सलाइज मोर का क्लैंप लगा सला हेगला मोर रेडी जो मो माँ सुई जेल ने मो ने कैसा लगा अच्छा लगा मोबाइल देखो जी बोजना देखल तो मोबाइल पर क्या है जी नहीं जोड़ा मत देखो थिलु हां अच्छा है जी काढ़ी की रख देखिबू ताड़ भल होई कि किरा है मु काच स्टोन गोटे गोटे देजी ए जेडा मते देखैतला मो मां मो एटा बनैछि देखुछि सेमी सौदी आउ सुईकी उठला पर फ्रेश फ्रेश है कि देखिली फ्रिज रे गोटे बेल अछि नडिया भी अछि कोन कहउछ मा बेलपणा करबा करो हो ठीक अच्छे रे जो बेलपणा दी करदबा खरा दिन हलान ना खरा दिन बेलपणा पीवा कथा ये करदबा बेले तो फाटी गया थिला आ किरा भी फटेबी मो माँ फटाइला नडिया करिया पई बाहर कोट्रो काम नडिया कुछ नष्ट है जी ना ना दल नडिया तो पांडा दे दे तू दे दिले शॉर्ट रे फोटो दे तू
ପୋଡ଼ିଦେବା ଟିକେ ସେଟା ବଢ଼ିଆ ପବନ ପୁରୀ ସମୁଦ୍ର କୂଳରେ ବି ସେଇଟା ପଡ଼ିଯିବ ବଢ଼ିଆ ପବନ ବେଲ କୁଳୁଛି ଏପଟେ ମୋ ମା ମତେ ସାହାଯ୍ୟ କରୁଛି କ'ଣ କି ନଡ଼ିଆ କୁର୍ଜା ଯେତିକି କରିବି ସେତିକି ଖାଇବି। କେମିତି ଖାଉଛୁ ଭାଇ କେମିତି ଖାଉଛୁ ଏ ଯେତିକି ଏମିତି କରୁଛି ଏମିତି ଯେ ସତେ ପବନ କେତେ ବଢ଼ିଆ ହଉଛି ମେଘଟା ଅଛି ନା ଏ ଫାଳଟା ରଖା ହେଲା କ'ଣ କରିବୁ ଏ ଫାଳଟା କ'ଣ କରିବୁ ଭୋଗ ଲାଗିବ ମାତାଶ୍ରୀଙ୍କ କಡೆ ଭୋଗ ଲାଗିବ ଏଇଟା ହେଲା ମୁଁ କୁରି ପାଟିରେ ଖାଇବି ମଞ୍ଜି ବାହାରିକା ମଞ୍ଜି ଏତେ ନାହିଁ ବି ଗୋଟେ ଗୋଟେ ବେଲରେ କିଛି ନଥାଏ ଯେ ଥାଏ ଛାଡ଼ିକି ଗଲାଣି ଭାରି ସେ ନଡ଼ିଆ କୁରା ନଡ଼ିଆ ଛାଡ଼ିକିନା ମୋର ପଛୁଆ ହେଇଯାଇଛି ଆଉ ତାଠୁ ଆଉ ଏବେ ରେଡି ହେଇଗଲା ମୋର ପଣା ବେଲ ପଣା ମାଆକୁ ଦେବା ଦେଖି ଚାଳିଶ ପୁଣି ତାର ଦରକାର ଯେ ସବୁ ଅଙ୍ଗୁରକୁ କାଟିଛି ହାର୍ଟ ସେପ୍ର ବୁଡ଼ି ଯାଉଛି ନଡ଼ିଆ ରେଡି ହେଇଗଲା ମନେ ପଡୁଛି ମଞ୍ଜି ରେଡି ହେଇଗଲା ମୋ ମା ଧରିକି ବସି ପରାଣି ପିଇବ ବୋଲି ଚିୟର୍ସ ଚିୟର୍ସ କରି ପିଇ ଆମକୁ ପିଇ ସାରିଲାନି ସେ ପରେ ଚିୟର୍ସ ଶେଷ କଲା ନା ଶେଷ ଖରା ଦିନେ ବେଲ ପଣା କଲେ ଦେହ ପାଇଁ ଭଲ ନା ବେଶୀ ମିଠା ନାହିଁ ଭଲ ଲାଗୁନି ବେଲର ମିଠାଟା ଅଛି ଆଉ ରାତିରେ ମୋ ମା ଗରମା ଗରମ ମାଛ ଭାଜି ଦେଇଛି କୋଉ ମାଛ ମା ମହାନଦୀ ମାଛ ମୋ ଭାଇ ଯାଇଥିଲା ଆଣି ଦେଇଛି ଭାଜିକି ମସମସିଆ କନା ତାକୁ ଭୋକ କଲାନି ସାଙ୍ଗେ ସାଙ୍ଗେ ବାହାରିଲୁ ଖାଇବା ପାଇଁ ମାଛ ଭଜା ଆଉ ଭାତ ଧରିକି ମାଛ ଭଜା ଭାତ ବାହାରକୁ ବାହାରିଲି ଖାଇବା ପାଇଁ ଡିନର ହଉଛି ଆମର ବାହାରେ ଏମିତି ଅନ୍ଧାରରେ ବସିଛି ଲୁଣ ପୁଣି ଆଣିନି ଚାଏ ମାଛ ଭଜା ଭାତ ଧରିକି ବସିଛି କିନ୍ତୁ ଖାଇବ ବୋଲି ଖାଇସାରିଲାନି ନା ଆଉ ଖାଉଛି ଲୁଣ ଆଣିନି ଚାଏ ଲୁଣ ପଡ଼ିଗଲେ ମୋ ମା ଆଉ ଗାଲଟା ଫଟେଇ ଦବ ମୋର ପଖାଳ ଭାତ ଅନ୍ଧାରରେ ମାଛ ଭଜା ଆଚାର ଲୁଣ ଆମର ତ ଏଇ ଗଛ ମୂଳରେ ସବୁବେଳେ ଖାଆ ହଉଛି ଆଉ ଖରା ହଉ ବର୍ଷା ନାହିଁ ଖରା ହଉ କି ଶୀତରେ ବାହାରି ହବନି ଆଉ ଗରମ ହେଲେ ବି ଏଠି ଖାଇବା ଆଜି ଥିଲା 100 ଭିଡ଼ିଓ ପ୍ରସ୍ତୁତିର 26 ନମ୍ବର ଦିନ ଏଇ 26 ନମ୍ବର ଦିନରେ ଆପଣମାନେ ଏଇ ଭିଡ଼ିଓ ମାଧ୍ୟମରେ ମୋ ସହିତ ଯୋଡ଼ି ହେଇକି ରହିଥିଲେ ଆପଣମାନଙ୍କୁ ଏଇ 26 ନମ୍ବର ଦିନର ଭିଡ଼ିଓଟି କେମିତି ଲାଗିଲା କମେଣ୍ଟ ମାଧ୍ୟମରେ ନିଶ୍ଚିନ୍ତ ଜଣାଇବେ ଯଦି ଭଲ ଲାଗିଲା ଗୋଟିଏ ଲାଇକ୍ ନିଶ୍ଚିନ୍ତ କରିବେ ଏବଂ ପରବର୍ତ୍ତୀ ଭିଡ଼ିଓରେ ଆପଣମାନେ କେଉଁପରି ଭିଡ଼ିଓ ଚାହୁଁଛନ୍ତି ତାହା ମଧ୍ୟ କମେଣ୍ଟ ମାଧ୍ୟମରେ ଜଣାଇବେ ରହୁଛି ନମସ୍କାର ଜୟ ଜଗନ୍ନାଥ।